ཉེ་རང་ཚང་མ་ཨི་བོ་ཤད་དགོས་ཤེས་ཁག་ཅན་འདུག་ཡ་ལེ། ཀ་ཟུག་ཤིག་ཡ་ཁོ་ཨིན་ཅི་ཅོ་རུག་ཟེར་ཁན་བོ་ཡ་ལེ། ཚང་མའི་སང་སྔོན་ལ་ང་ཡ་ཨི་ཀ་ནེ་བོ་ལན་ཊི་ཡརས་ང་ཡ་མི་འགའ་ 10 15 ཡོད་པིན་ཡ་ལེ། ཏེ་ནེ་ང་ཡ་མ་ནེ་ཉི་མ་ཚེ་རེ་ཁར་ཇི་ཟ་མ་ནོག། ཨིན་ནའང་ཁར་ཇི་ཐང་ཞིག་ཟ་ནོག། ཀ་བོ་ང་ཏང་གོང་ཟན་བོ་ཟ་ནོག་ཡ་ལེ། ཏེ་བོ་ཟ་ང་ཡ་སྐ་ར་སོང་སྤིན་ཡ་ལེ། སྐ་ར་སོང་སྤིན། སྐ་ར་སོང་སྤ་ཏེ་ཀ་ང་ཡ་རེས་ཊོ་རེནཊ་ནེ་ཀ་སོང་སྤིན། ཏེ་ཟ་ནེ་པུ་ལིས་གུན་འཁོར་དུག་པིན་སོང་ཡ་ལེ། ད་ཁོང་རི་ MCC ལ་ག་ཡི་སོང་སྤ་ཀོཌ་ཨོཕ་ཀོན་ཌག་སོང་སྤ་སང་ད་ཁོང་རི་ཌིའུ་ཊི་ཅོས་ཏེ་ནོག་ཟེར་ཏེ་ཅང་མ་ཅོས་པིན་ཡ་ལེ། ཏེ་ནང་ཧན་ལ་ཟེར་ར་རག་པིན་ངའི་གྲོགས་པ་གུན་ནི་ཁྱེ་རང་ཨ་གར་པུ་ལིས་དུག་གོར་བོ་ཟེར་ཅིག་ཟེར་ར་རག་པིན་ཡ་ལེ། ཅང་སི་རི་ཡས་ཤིག་མ་ནེན་པིན་ཅ་ཟེར་ན་ཅི་ཕེར་པིན་ལེ། ཅང་མེན་ཁན་ཅིག་ཅོ་མ་ཅོས། ཀྲའིམ་ཅིག་ཅོ་མ་ཅོས། ཅང་ཅོ་མ་ཅོས་པིན་ཡ་ལེ། ཏེ་ཀ་ནེ་ཨ་ཀ་ནེ་ཡོངས་པ་ཚང་མའི་སང་སྔོན་ལ་ངའི་ལག་ག་ཡོང་ཡ་ལེ། མཛུ་གུ་བཙུགས་ཏེ་ཁྱེ་རི་མི་ཡ་བསྟན་འཛིན་མ་ན་ལོ་ཨིན་ཟེར་སྤ་ཏུ་ཅ་ལོ་ལོ་ཡ་ལེ། ཧ་མ་རེ་སཱཐ། ད་ངའི་ཅི་ཡོད་བསམས་ཀི་ཨ་ནང་ཟེར་ཏེ་ང་ཡང་ཡུལ་ཅིག་སོང་པ་ང་ཡང་དག་ཀ་མུ་ཀི་བཏང་ཉན་ཅེས་ཡོད་པིན། ང་ཡང་ཁོ་ཨ་ཅི་ཐོང་ཤད་ཉན་ཅེས་ཡོད་པིན། ཨིན་ནའང་དེ་རིང་ང་ལ་དྭགས་པ་ཞིག་ཨིན། ང་པིས་ཕུལ་ང་ཞི་བདེ་དགོས་ཤེས་ཡོད་པིན། ཏེ་ཕི་ཡ་ཅང་མ་ཅོས་པིན་ཡ་ལེ། ཏེ་ཕི་ཡ་ང་ཞི་བདེ་དགོས་ཁན་ནི་མི་ཞིག་ཨིན་པིན། ཏེ་ཕི་ཡ་ཅང་མ་ཅོས་པིན། གཉིས་པ་སྤེ་ར་གཉིས་པ་ཏེ་ཀ་ནེ་ཡ་དག་ས་བསྟན་འཛིན་ནོར་བུའི་ལོ་ཨ་ཡོང་། तेरा नाम क्या है ཟེར་ཅིག་ཡ་ལེ། ཨིན་པོ་ལ་དྭགས་པ་དུག། ད་རུང་ནི་तेरा नाम क्या है ཟེར་ཏེ་དྲིས་རུག་པིན་ཡ་ལེ། ང་ཡང་ལ་དྭགས་པ་ཨིན་པིན་པ་ཨིན་པོ། སོང་ཡ་ལེ། སྤེ་ར་གསུམ་པ་བོ། སྤེ་ར་གསུམ་པ་ཁོང་ཚང་ཀ་ཏེ་ཀ་ན་ག་རི་བདུན་པ་ང་ཡ་ཅབ་ཁྱོངས་ཏེ་ན་ཁོང་ཡ་ཏེ་བོ་ཟེར་ར་རག་པིན། ང་ཡ་དྲིས་པིན་ག་རི་ན་ཅི་ཕི་ཡ་རྒྱང་ང་ཅི་ཕི་ཡ་ཁྱེར་ཏེ་ཨིན་ཟེར་སྤ་དང་ཅང་མ་དྲིས་ཡ་ཨི་ཟོ་ཕུལ་ལེན་ཅིག་རྒྱང་སོང་ཡ་ལེ། ཏེ་ཀ་ཨ་ཅེ་ལེ་ང་ཤེས་ས་ཨ་ཅེ་ལེ་ཧ་ཏི་དང་ཏང་ཏེ་ཡ་ལེ། ཏེ་ན་སྐ་རེ་ཅོ་ཀེ་ཀ་ཨ་ཅེ་ལེ་ཇོཤ་བོ་ཐོངས་ཏེ། ངས་ཨ་ཅེ་ལེ་ཡ་ཟེར་སྤིན། ད་ནི་ཁྱེར་རུག་གི་ཨ་ཅེ་ལེ་ཆ་ཐེ་ཟེར་སྤིན་ཡ་ལེ། ཨ་ཅེ་ལེ་ང་ཡ་ཟེར་ར་རག་པིན། ཆོས་འཕེལ་མ་ནོ་ཨ་ཆོས་འཕེལ་ཁྱེར་དུག་པ་ཟེར་རེན་ཅིག་ཨིན་པིན་ཨ་ཅེ་ལེ་ཟེར་སྤིན། ཏེ་ཀ་ན་ཁོང་ང་ཡ་ཨིན་ན་ཅོ་ཀི་ཡ་ཁྱེར་ཏེ་གན་ཊ་ 2 བོར་ཡ་ལེ། ཏེ་ཀ་ཅོན་ལ་བོར་ཡ་ལེ། ན་ཁོང་ཚང་ཀེ་ཅང་ཏེ་ཟུག་ཤིག་ག་ཟུག་ཅོ་མ་ཅོ་བན་ཇེ་ཟེར་སྤིན། ད་ཅི་ཅོ་ཅེས་ཨིན་ཟེར་སྤ། གན་ཊ་ 2 བོར་ཚ་ནེ་ག་རི་ 12 སོང་། ད་ 12 ཤིག་ག་ཁོང་ཟེར་བན་ཇེ་ད་ཨུར་དི་ན་ 12 ཤིག་ག་ཁོང་བྲིས་ཚར་ཡ་ལེ། ཏེ་ང་ཡ་སའིན་བཏང་ཅེས་པོ་ག་རི་ཚ་ནེ་ག་རི་ 12 ཤིག་ག་ཏེ་བོ་བྲིས་ཚར་ཏེ་རྟིང་པ་ན་ཁོང་ང་ཡ་ཏེ་བོ་ཟེར་ར་རག། ད་ཨི་ཀ་སའིན་ཅོ་གོས་ས་ནོག་ལོ། ང་ཡ་ཟེར་སྤ་ཨི་བོ་ལི་གལ་ཨིན་ནོག་ཧ་ལ་ལེ། རྩ་ཁྲིམས་སི་ནང་བྲིས་ཏེ་ཡོད་ཀྱག། པུ་ལིས་ལ་བོན་སའིན་ཅོ་ཉན་ཅེས་ཤིག་ཡོད་ཀྱག། ཡ་མ་ཇིས་ཊྲེཊ་ལ་ཡོད་ཀྱག། ཏེ་ངས་ཏེ་བོ་ཟེར་སྤ་མ་ཇིས་ཊྲེཊ་ལ་མེད་ཀྱག་ཟེར་སྤ་སང་ཚ་ནེ་ག་རི་ 12 ཟེར་ག་ཁོང་ཏ་སིལ་དར་ཨོ་ཕིས་ལ་ཁྱོངས་ལེ་སྐམ་པ་ཡ། ཚ་ནེ་ག་རི་ 12 ཟེར་ག་ཏེ་བོ་ཁྱོངས་ཏེ་ན་ཏེ་ནེ་ཁོང་ཚང་གི་ང་ཡ་ཡང་ག་རི་ནང་རྒྱངས་ཏེ་ཚ་ནེ་ག་རི་ 12 ཟེར་ག་སྐམ་པ་རེ་ཁྱེར་ཏེ། སོང་ཡ་ལེ། ཚ་ནེ་ག་རི་ 12 ཟེར་ག་སྐམ་པ་རེ་ཁྱེར་ཏེ་ན་ཁོང་ཏེ་བོ་བསམ་ཏིག་སོང་། ད་ཉམ་པོ་བོར་ན་ཨི་ཚང་ཀེ་སའིན་ཅོ་ཅེས་ཨིན་ཅེས་མི་རུག། ད་རེ་རེ་ན་རེ་རེ་ཁྱེར་ཏེ་ཨི་ཚང་ཀ་སའིན་ཅོ་ཅུན་ཟེར་ཁན་བོ། ཨོ་ཕིས་སི་ན་རེ་རེ་ན་རེ་རེ་ཁྱེར། ཏེ་ནེ་ང་ཡ་ཚང་ཀ་ཧ་ལ་ཟེར་ཚེ་ཅ་ཡེ་བེར་ག་ཏོང་ཅི་ཏོང་སའིན་ཧ་མེ་ཤ་ཅོ་ཅེས་མན་ཟེར་ཏེ་ལེ། ཏེ་ནེ་ང་ཡ་ཨ་ན་སོང་ཏེ་ན་ནང་ཀོ་ཁྱེར་ཏེ་ཨོ་ཕིས་སི་ནང་ཀོ་ཁྱེར་ཏེ་གོ་མ་རང་ང་བོད་ཡ་ལེ། ང་བོད་དེ་ཁོང་ལོ་ཤོ་ཀཱས་ནོ་ཊིས་ཤིག་བཏང་། ཏེ་ན་སབ་སབ་བྲིས་ཏེ་དུག་པིན་ཆེ་མི་ན་ཏེ་པར་མི་ཤན་མེད་ཀ་ནེ་ཏེ་པྲོ་ཊེསཊ་སི་ན་ཆ་མི་ཉན་ 5000 ཕའིན་བྲིས་ཏེ་དུག་པིན་ཡ་ལེ། ད་ཆ་ན་ཡ་ལེ། ད་ངས་ཟེར་སྤིན་པ་ནོ་ཀ་རི་ནི་ཉེ་རང་ཚང་ཀེ་ཏང་མི་ནུག། ད་ད་རུང་ནི་ 5000 ཕའིན་ལོ་ཀ་ནེ་ཁྱོངས་ཟེར་སྤ་ཏེ་ 5000 ཕའིན་པོ་མ་ནོ་ལེ། ནོ་ཀ་རི་ནི་ཏང་མ་ཏང་ད་རུང་ནི་ 5000 ཕའིན་ལོ་ཏེ་ཀ་ནེ་ཁྲིག་རག་ལེ། ཤོ་ཀཱས་ནོ་ཊིས་པོ་ངས་སིལ་སྤིན། ཏེ་ནེ་ངས་མ་ཇིས་ཊྲེཊ་ཏི་དུན་ལ་ལོག་སྟེ་ཏང་སྤིན། ཏེ་ན་པུ་ལིས་ཤིག་ཡང་ཡོང་དུག་ཞུ་ཡིག་ཙར་ཙར་ཅིག་ཁུར་ཏེ་ཡ་ལེ། ཅི་ཨིན་ཟེར་སྤ་ཨི་ཀ་སའིན་ཏོང་ལོ་ཏང་མེད་ཟེར་སྤ་ངས། ཏང་མེད་ཟེར་སྤ་ཏེ་ཀ་སའིན་ངས་ཏང་ཅེས་མན་ཟེར་སྤ་ལེ། ངས་ཏེ་བོ་ཟེར་སྤིན་ཅ་ཡེ་ཉེ་རང་ཚང་ཀེ་ 24 གན་ཊ་ང་ཡ་ཨ་ན་པུ་ལིས་སི་ཊེ་ཤན་ནི་ན་བོར་ན་བོར་ང་ཡ་ཐོ་རེ་སྔ་མོ་ང་ཡ་ཝ་ཀིལ་ལེབས་ཏེ་ང་ཡ་སའིན་ཏང་ཨིན་ཟེར་སྤིན། ང་ཡང་ཀོ་པ་རེཊ་ཅོས་པིན་ཡ་ལེ། ལ་དྭགས་པུ་ལིས་ཉམ་པོ་ཧ་མེ་ཤ་ཀོ་པ་རེཊ་ཅོས་པིན། ལ་དྭགས་པུ་ལིས་སི་ཉམ་པོ་སི་ཊུ་ཌེནཊ་གུན་ནི་ནམ་པྲོ་ཊེསཊ་ཆ་ནང་ལ་དྭགས་པུ་ལིས་ཉམ་པོ། ད་དང་ཁོང་གུན་ནི་ཨི་ཟུག་ཅོས་པ་ནེ་ཕར་ལ་ད་ལ་དྭགས་པུ་ལིས་སི་ཀ་ཏེ་ཨ་ཟུག་པོ་ལུས་ཏེ་མི་རག་ཡ་ལེ། ཏན་ཏན་ནེ་ན་ལུས་ཏེ་མི་རག། ཅ་ཞུ་ན་ཨི་ཟུག་ཨན་ཌི་མོ་ཀེ་རེ་ཊིག་ཐིངས་ཀ་བོ་ང་ཏང་ཀ་ནུན་ནི་ན་མེད་ཀ་ནེ་ཅ་ལག་གུན་ཁོང་གུན་ནི་ཅོ་ན་སུ་ཞིག་ཡང་ཡ་ཀིན་ལུས་ཤེས་མ་ནོག། ལ་དྭགས་པ་ཚང་མའི་ཀ་ནང་ཡ་ཀིན་དེ་རིང་མེད་ད་ས་མ་རག་ང་ངའི་བསམ་པའི་ནང་། ཏེ་ནང་སྤེ་ཤ་ལི་ཡུཐ་གུན་ལ་ཡུཐ་གུན་དང་ང་ཡ་ཟུམ་སྟེ་ཁྱེར་པ་དང་དེ་རིང་ཚང་མ་ང་ཡ་མ་མང་པོ་ཕོན་ཡོང་དུག་པ། ཅི་ཅོས་བེར་ག་བཏང་ས་ཅི་ཅོས་བེར་དུང་ས་ལྡམ་ལྕག་བཏང་ས་ཟེར་ཏེ་ཏེ་རུག་པ་ལ་ལེ། ཅི་ཕི་ཡ་ད་ལྡམ་ལྕག་པོ་ཅི་ཕི་ཡ་བཏང་སྟེ་ང་ཏང་ལྟོ་ནང་ཏེ་ནེ་ང་ཏི་ཀ་ནུན་ནི་ནང་བཞིན་ང་ཏི་ཟེར་ཤེས་ནོག་པ། ཅི་ཕི་ཡ་བཏང་སྟེ་ཅི་ཀ་སེག་ཤན་ནི་ན་ཀ་ང་ཡ་ཀ་ཇུ་རུམ་པོ་ཅོས་ཏེ་ཉེ་རང་ཚང་མས་ང་ཡ་བེར་ག་བཏང་ཅེས་ཨིན་མ་ལོ་ལེ། ཏེ་ཕི་ཡ་ངས་ཟེར་ར་དེ་ལེ་འཇིགས་དགོས་ས་མ་ནེ་མི་རུག་ཡ་ལེ། ཏེ་སང་ནི་དཀོན་མཆོག་གསུམ་པྲའུཌ་ཆ་རག་ལེ། ཏེ་པུ་ལིས་སི་ཊེ་ཤན་པེ་ན་ལེབས་ཏེ། དེ་རིང་ལ་དྭགས་སི་ཕི་ཡ་ཅིག་ཅོས་སེ་དང་པུ་ལིས་སི་ཊེ་ཤན་ན་གོ་མ་ལེབ་མ་པྲའུཌ་སོང་ལེ། ད་རུང་སློབ་ཕྲུག་ཚང་མ་ངས་ཟེར་རེན་ད་རུང་ཨི་ཟུག་ཅོས་ཏེ་ཨིན་ན་ཐུས་ཡང་ཆེན་ང་ཏང་ཚང་མ་ཨེགས་པི་རི་ཡན་སི་ཨིན་ནོག་པ་ལེ། པུ་ལིས་སི་ན་ཆ་ཅེས་པོ་ཏེ་ལྡེ་མོ་རག། སྤྲང་པོ། ཀ་ཚེ་རིང་ལེ་གུན་ནི་མོལ་དུག། ང་ཡ་བདེ་འཇགས་ཀ་ཚེ་རིང་ན་ཉམ་པོ་ཨོ་ཕིས་སི་ན་དུག། ད་ཀ་ཚེ་རིང་གུན་ནི་ཤ་དད་པིན། ད་དང་ཨ་ན་ཆ་ས་ན་ཀ་ཚེ་རིང་གུན་ནི་ཨི་ཟུག་ཕེས་ཅོས་ཀྱག་ཧ་ལ་ས་མ་རག་པིན་ཡ་ལེ། ཅང་ཅིག་དགོས་མི་རུག་ཡ་ལེ། དག་ས་ཡང་ངའི་བི་ཌིའོ་ཡིག་བཏང་སྟེ་ཡོད་ཅང་ཅིག་དགོས་མེད་ཟེར་ནི་ཅིག་ད་འོ་ན་ལྟས་ཏེ་ཡོང་ཨ་ཙ་ཅང་ཅིག་དགོས་མི་རུག་མ་ཏན་ཏན་ལ་ཅིག་དགོས་མི་རུག་ང་ནི། ཅང་ཅོ་ཉན་ན་མི་རུག་ཁོང་རང་ངོ་ནས་ངས་ཅིས་པིན་ཨེ་ལེ། ཉན་ན་ཉེ་རང་ཚང་མའི་བེར་ག་གཏོང་ལམ་ལྕགས་གཏོང་ཟེར་པ་ཅི་ཕེ་ཏ་ཡིན་ཟེར་འདུག་པ་ཁོང་ཨེ་ནོག་པ་ཅི་ཕེ་ཏ་ཡིན། ཅི་ཇུ་རུམ་ཅོས། ད་དག་ས་དྲང་པོ་མ་ཟེར་པི་ད་ཨིས་པེ་ར་ད་ཟེར་མ་དགོས་པ་ཡིན་ནང་ནང་ཁུ་ནང་མི་མང་པོ་འདུག་ག་འོ་ང་ཏང་སཔོར་ཊ་ཅོ་རུག་ཡ་ལེ། དེ་གུན་ནི་མིང་ངེ་མི་ཟེར་ནང་ཁུ་ནང་མི་མང་པོ་འདུག་ག་གུན་ནི་སཔོར་ཊ་ཅོ་རུག་ང་ཡ་དང་མ་ནེ་ཧོས་ལ་ཨབ་ཙ་ཡི་མང་པོ་དང་ཁོང་ཚང་མས་ཡ་ལེ། ཚང་མ་ཚོགས་ཡོད་མ་ནོག་ག་ད་མི་ཚང་མ་ཡ་ལེ། ཚང་མ་ཅི་འདུག་སློབ་ཕྲུག་ཚང་མ་དེ་ན་ཞུ་ཅེས་ཡིན་དང་ང་ཡ་ཨ་ན་ཁྱེར་པ་སང་མང་པོ་འཇིགས་ཏེ་མ་ཡོང་ཨིན་ཅེས་འདུག་པ་ཡ་ལེ། འཇིགས་དགོས་ནི་མ་ནེ་མི་རུག་ད་ཨིན་ན་ད་རུང་ང་ཏང་སོང་སྟེ་ད་རུང་ང་ཡི་ཟེར་སྤིན་ཅ་ཧ་ལ་ད་རུང་གན་ཊ་དི་རིང་པོ་བོར་དང་མིན་ན་ཨ་ན་ཀམ་པལ་ཆ་པོ་ཟང་མང་པོ་འདུག་པིན་སྤྲོ་ཤེས་འདུག་པིན་ཡ་ལེ། ད་བོར་མ་བོར་ཏེ་འོ་ཡ་ལེ། ཨིན་ན་ང་ག་ཏ་སིལ་དར་མ་ཇིས་ཊྲེཊ་དུན་ལ་ཁོའི་དྲང་པོ་མ་ཟེར་བི་ཏེ་འོ་ཟེར་ར་རག་ཨིན་ལོ་གོ་ཀོ་ 24 གན་ཊེ་གི་རི་མཱནཌ་མེ་ལེ་ལོ་ཟེར་ཏེ་ཟེར་ར་རག་ཨེ་ལེ། ང་ཡ་ཚོར་ཏེ་འོ་ཟེར་ར་ལ། ཏེ་འོ་ཁོའི་ཟེར་ར་རག་པིན། ཏེ་ཀ་ནེ་ཨི་ཀ་ང་ཏི་ LBA པྲེ་སི་ཌེནཊ་ཏེ་ན་ཚ་ནེ་ག་རི་ 12 སེ་ཀ་ཐེང་ཀྱུ་ཟེར་རེ་ངས་ང་ཏི་ལ་དྭགས་སེ་མི་ཌི་ཡ་སི་པེ་ཤ་ལི་ཏེ་ནེ་ཧུ་སེན་ཏེ་ནེ་ཁོང་ལ་དྭགས་ཨེགས་པྲེས་གུན་ན་ཁོང་བཞུགས་ཏེ་ནོག་ཁོང་ཚང་མ་ལེབས་ཏེ་འདུག་ལེ། ཚ་ནེ་ག་རི་ཅིག་ག་པུ་ལིས་སི་ཊེ་ཤན་ལ་ལེབས་ཏེ་འདུག་ངས་སྙིང་ནེ་ཐེང་ཀྱུ་ཞུ་ཟེར་རེ་ཉེ་རང་ཚང་མས་དེ་རིང་ང་ཡའི་སྐད་བསྒྱུར་ཏེ་ཉེ་རང་ཚང་མ་གྱེན་ལ་ང་ཡ་ཁྱེར་ར་ཉེ་རང་ཚང་མ་ལན་ཅིག་ཡང་ལན་ཅིག་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡ་ལེ། ཏེ་ནེ་ཏེ་སྟིང་ནེ་དག་ས་ད་རུང་ཡོང་འདུག་པ་ལ་ལེ། ད་ང་ད་སའིན་ཏང་སྤིན་ན་ཟེར་ཁན་ཡ་ཕིར་ང་ད་རྡུང་སྤིན་ན་ཏེ་གུན་མ་ནེ་ཅང་འཇིགས་དགོས་མེད་ཀྱག་ང་ཏང་ཨི་ཀ་ནེ་ཁྱེར་ར་ང་ཏང་ཤན་ཏི་ཉ་པོ་ཆ་ཅེས་ཨིན་ནོག་ཅང་མེད་ཀྱག་པ་ལེ། ནམ་ཐོབ་ཨིན་པུ་ལིས་སི་ག་རི་ན་བཞུགས་ཅེས་ཤིག་ད་ཡ་དང་དེ་རིང་ནི་ཅང་འདུག་ཡ་ལེ། སྐྱོད་ཅིག་པུ་ལིས་སི་ག་རི་ན་ང་ཏང་ཚང་མ་ད་དུས་སྐབས་ཐོབ་སྟེ་ནོག་ཅང་མེད་ཀྱག་འཇིགས་ཤེས་ཚབ་ཅེས་མི་རུག་ལ་དྭགས་སི་ཡུཐ་ཚང་མ་ཏེ་ན་ཞུ་བ་ཨིན། སྐྱོད་ད་མཛད། ལ་དྭགས་སི་ཨི་རྒྱུད་འཛིན་པོ་སྐྱོད་པ་ལ་སྐྱོད་ད་མཛད། ལ་དྭགས་པོ་དག་ས་ང་ཏང་ཁ་ཏ་རེ་ན་འདུག་ད་རུང་ནི་དཀོན་མཆོག་བ་ཟར་ནེ་འགྲུལ་འདུག་བ་ཟར་ལ་ཅི་འདུག་ལེ། ཏེ་ན་ཧ་ཏི་ཚང་ཀ་ཐོང་སྟེ་ཐོང་སྟེ་ངལ་ཅེས་འདུག་ཨི་ཀ་སྐྱོད་དང་མི་འདྲ་བ་མི་འདྲ་ལོ་བ་རག་མ་ནེ། ཨིན་ན་ང་ཏང་ཁེ་མོ་ཟ་མ་ཅན་ཨ་བི་ཅོ་ཅོ་ལེ་ཀ་ཚེ་རིང་ལག་རུང་གུན་ནེ་ང་ཏང་ཧན་མ་ཏེ་ནེ་ལེ་ང་ཏང་ཏེ་ངོ་རྒོལ་མཛད་ཁན་ནི་སི་ཊོ་རིས་གུན་ཤད་ཙ་ནེ་ཏེ་ནེ་ང་ཏང་ལོ་བ་རག་པ་ལེ། ཅིག་ཅི་ཚང་མ་ཀི་ཏབ་བི་ན་ཨ་ཅེ་ལེ་མོལ་ལ་མི་རག་ལེ། ཅི་ཚང་མ་ཀི་ཏབ་བི་ན་ཡོང་མ་ནོག་པ། ཏེ་ང་ཏང་ཨི་ཀ་ཡོངས་ཏེ་ལོ་བ་ནོག་ཅ་ལག་ཁ་ཅིག་ཏེ་ཕི་ཡ་ཞུ་ཅེས་ཨིན། ང་དག་ས་ཨི་ཀ་ཡོང་ཅེས་ཨིན་མ་ལ་པོ་ཏེ་ན་ཨིན་པིན། འཇིགས་དགོས་མ་ནེ་མི་རུག་ཚབ་དགོས་མ་ནེ་མི་རུག་ད་རུང་ཁྱེར་ན་ད་རུང་ཆ་ཅེས་ཨིན། ཅང་འཇིགས་དགོས་མེད་ལེ་མ་ནེ། ཚང་མ་ཏེ་ན་ཞུ་བ་ཨིན། ཐུགས་རྗེ་ཆེ་ཞུ་ལེ། སྤེ་ར་ཅིག་ཅིག་ལུས་སོང་ད་ཡ་ལེ། དེ་རིང་སེག་ཤན།